ບັນຫາເງິນເຟີ້ໃນລາວພຸ່ງຂຶ້ນສູງຢ່າງຕໍ່ເນື່ອງເລີຍທຸກຄົນທຸກທ່ານຈ໋າ. ຫຼ້າສຸດນະຄະ ຕອນເຊົ້າຂອງມື້ນີ້ເນາະ ນ້ອງແພວາໄດ້ເຂົ້າໄປຖາມນະຄະ ຮ້ານທອງນະຄະ ຮ້ານໜຶ່ງເນາະ ແລະກະເພິ່ນຮັບການແລກປ່ຽນເງິນຕານະ ລະຫວ່າງເງິນບາດກັບເງິນກີບເນາະ. ແພວາກໍເລີຍເຂົ້າໄປຖາມເພິ່ນວ່າ ລາຄາຫຼາຍປານໃດ? ເພິ່ນບອກວ່າ ປັດຈຸບັນນີ້ 1,000 ບາດ ແລກໄດ້ 675,000 ກີບ. ປາ ຄືອາທິດຫຼັງອະເນາະ ທີ່ນ້ອງແພວາໄປນະທຸກຄົນຂາ ບາງບ່ອນທີ່ເປັນປ້ຳນ້ຳມັນເນາະ ເພິ່ນຍັງແລກຢູ່ 640,000 ກີບ ແຕ່ບາງບ່ອນນະ ແລກໄດ້ 662,000 ກີບ ຫຼືວ່າ 662,000 ກີບນັ້ນເອງ. ໂອ້ໂຫ ກ່ອນທີ່ຈະມາເວົ້າເຖິງຄລິບນີ້ນະຄະ ນ້ອງແພວາກໍຕ້ອງຂໍກ່າວຄຳວ່າ ສະຫວັດດີຄ່ະ ສະຫວັດດີນະຄະ ພີ່ໆ FC ທຸກຄົນທຸກທ່ານຈ້າ ສະບາຍດີເດີ ບໍ່ວ່າຈະເປັນ FC ທາງຝັ່ງໄທນະຄະ ຫຼືວ່າທາງຝັ່ງລາວ ແລະກະທາງຕ່າງປະເທດເດີຈ້າ ທີ່ເຂົ້າມາຕິດຕາມຮັບຊົມຮັບຟັງເດີ ຄລິບນ້ອງແພວາເຊັ່ນເກົ່າເຊັ່ນເຄີຍເນາະຈ້າ. ທຸກທ່ານຄະ ມື້ນີ້ກະຊິມານັ່ງເວົ້າເລື່ອງບັນຫາເງິນເຟີ້ເນາະ ຊຶ່ງນ້ອງແພວາກະໄດ້ກັບມາຢູ່ລາວນະທຸກຄົນ ໃນໄລຍະຫຼາຍເດືອນນະເນາະ ປະມານ 3 ເດືອນກວ່າໆເນາະ. ຫຼາຍໆຄົນນະຄະ ພີ່ໆ FC ກໍຖາມວ່າ ນ້ອງແພວາ ไม่ได้ทำงานอยู่ที่ไทยแล้วหรอ กับลาวแล้วหรอ ແມ່ນນະຈ້າ ນ້ອງແພວາກັບມາທາງຝັ່ງລາວແລ້ວເນາະ ແຕ່ກັບມາຕັ້ງແຕ່ຊ່ວງສົງການເດີທຸກຄົນຈ້າ. ກັບມາແລ້ວກະບໍ່ໄດ້ທັນໄດ້ກັບໄປໄທເນາະ ບໍ່ໄດ້ໄປທຳງານຢູ່ທາງໄທແລ້ວເນາະ ແລະນ້ອງແພວາກະໄດ້ເອົານ້ອງສາວນະຄະ ໃນໝູ່ບ້ານນີ້ແຫຼະໄປທຳງານເນາະ ຊຶ່ງເພິ່ນກະມີພາສປອດ ແລ້ວກະບັດ MOU ຈະຮຽກວ່າບັດພາສປອດ ບັດ MOU ກໍບໍ່ແມ່ນ ຊຶ່ງມີບັດທຳງານຖືກຕ້ອງຕາມກົດໝາຍໝົດເນາະ ຊຶ່ງໄປຢູ່ແທນນ້ອງແພວານັ້ນເອງຈ້າເນາະ. ນ້ອງແພວາກໍໄດ້ລາອອກຈາກງານແລ້ວ ແລ້ວກໍມາຢູ່ບ້ານກັບພໍ່ແມ່ກັບຄອບຄົວເນາະທຸກຄົນຈ້າ. ກະຕ້ອງຂໍຂອບພະຄຸນຫຼາຍໆເດີ ບໍ່ວ່າຈະເປັນ FC ນະຄະ ທາງຝັ່ງໄທທີ່ຄອຍຖາມໄຖ່ເນາະ ທາງເພຈ ແລ້ວກໍທາງຢູທູບເນາະ ທີ່ເພິ່ນໄດ້ຖາມວ່າ ນ້ອງແພວາກັບລາວແລ້ວຫຼໍ ไม่เห็นอยู่ ทำงานที่ไทยบ่ ຊຶ່ງນ້ອງແພວາບໍ່ໄດ້ທຳງານຢູ່ທາງໄທແລ້ວເນາະຈ້າ ກັບມາຢູ່ບ້ານແລ້ວເນາະ. ນັ້ນລະທຸກຄົນຈ້າ ນ້ອງແພວາກໍເລີຍຈະມາເວົ້າເລື່ອງບັນຫາເງິນເຟີ້ ຊຶ່ງມື້ວັນກ່ອນນະເນາະ ພໍດີວ່າພໍ່ເພິ່ນເຂົ້າໂຄງເນາະ ເຂົ້າໄປໃນຕົວເມືອງ ແລ້ວພໍ່ເພິ່ນກໍວ່າ ໂອ້ ເງິນບາດຕອນນີ້ຄືແບບແຂງເນາະ ບາງຄົນກໍຈະເອີ້ນວ່າແຂງຄ່າເນາະ ແຕ່ວ່າຈິງໆແລ້ວນະ ເງິນບາດບໍ່ໄດ້ແຂງຄ່າ ແຕ່ເງິນກີບຂອງເຮົາມັນອ່ອນຄ່າລົງນະທຸກຄົນ ຄືອ່ອນຄ່າລົງທຸກວັນທຸກວັນເລີຍເນາະ. ແຕ່ບາງຄົນນະຫຼົງເຂົ້າໃຈຜິດ ຄິດວ່າເງິນບາດນະແຂງຄ່າ ທີ່ຈິງບໍ່ແມ່ນທຸກຄົນຄ່ະ ຊຶ່ງມັນກະບໍ່ໄດ້ແຂງຄ່າ ບໍ່ໄດ້ຫຍັງເລີຍ ມັນກະຢູ່ໃນເຣດປົກກະຕິນັ້ນລະເນາະ ແຕ່ພຽງແຕ່ວ່າຄ່າເງິນກີບຂອງເຮົາມັນລົດລົງເທົ່ານັ້ນເອງນະທຸກຄົນ ຄືມັນອ່ອນຄ່າລົງເລື້ອຍໆເນາະ ແລ້ວກະເຂົ້າຂອງເຄື່ອງໃຊ້ກະແພງມາກໆເລີຍເນາະທຸກທ່ານ ແລະເຂົ້າຂອງເຄື່ອງໃຊ້ກໍຈະແພງໄປໃນຕາມໆກັນນະທຸກຄົນ ຊຶ່ງມັນຈະຂຶ້ນລາຄາຕະຫຼອດເລີຍເນາະ ແລະກະຈະບໍ່ມີລົງ. ຊຶ່ງເນາະ ນ້ອງແພວາກະໄດ້ໄປຊື້ຂອງໃຊ້ເນາະ ຈາກນີ້ຄືໄປຊື້ຂອງໃຊ້ເນາະ ຊຶ່ງຕອນທີ່ສິ່ງຂອງໃຊ້ທີ່ນ້ອງແພວາເອົາມາຈາກຝັ່ງໄທຫັ້ນ ກະໃຊ້ໄດ້ໄປຫຼາຍເດືອນເຕີບເນາະ ກະປະມານ 3 ເດືອນກວ່າໆ ຈະເຂົ້າ 4 ເດືອນແລ້ວ ກໍເບິດໄປແຫຼະທຸກຄົນຄ່ະ. ຊື້ຢາສີຟັນເນາະ ທາງຝັ່ງໄທນີ້ກໍຄືສອງຫຼອດເນາະ ສອງຫຼອດໃຫຍ່ໆເລີຍ ແພັກຄູ່ອະ 150 ກຣາມອະເນາະ ນ້ອງແພວາກໍຊື້ຢູ່ໃນລາຄາ 92 ບາດ ຊຶ່ງລົດລາຄາເນາະ ໃນຊ່ວງໂປຣໂມຊັນນະທຸກຄົນຈ້າ 92 ບາດ. ຖ້າຄິດເປັນເງິນກີບເນາະ ຖ້າຄິດເປັນເງິນກີບກະບໍ່ເຖິງ ກະຈະປະມານ 60,000 ກວ່າເນາະ 60,000 ກວ່າ. ແຕ່ນີ້ຄືເພິ່ນຂາຍໃນລາຄາຫຼອດດຽວເນາະ ອັນນີ້ຄືຢາສີຟັນເນາະ ຫຼອດດຽວທີ່ເພິ່ນຂາຍ ທີ່ນ້ອງແພວາຊື້ມາຄື 150 ກຣາມ ກະຢູ່ປະມານ 40,000 ກີບເນາະ 40,000 ກີບ ກໍເກືອບໆຈະຫຼອດລະ 80 ບາດອະ. ອັນນີ້ຄືຫຼອດລະ 80 ເກືອບຈະ 90 ບາດເນາະ ຖ້ານ້ອງແພວາຄຳນວນບໍ່ຜິດນະທຸກຄົນ ຄືລາຄາແບບ ໂອ້ໂຫ ເກືອບຈະເທົ່າຕົວເລີຍເນາະ. ແລະກະອັນນີ້ຄືເປັນແຊມພູ ແຊມພູນີ້ຖ້າຊື້ຢູ່ພຸ້ນກະສອງຫຼອດກະໜ້າຈະປະມານ 100 ກວ່າບາດເນາະ ຂວດໜຶ່ງກໍ ແຕ່ອັນນີ້ກໍຄືຂາຍໃນລາຄາຂວດດຽວອະ 100 ກວ່າ ທຸກຄົນຈ້າ 100 ກວ່າເນາະ ປະມານ ແພວາຊື້ອະ ຄືລາຄາ 75,000 ຫຼືວ່າ 75,000 ກີບ 75,000 ກີບກໍ 100 ກວ່າບາດ ພີ່ນ້ອງ ກໍຖືວ່າລາຄາສິນຄ້າກະພຸ່ງສູງຂຶ້ນຢູ່ພໍສົມຄວນເນາະ. ແລ້ວກໍອັນນີ້ກໍຄືມີເທົ່ານີ້ແຫຼະ ແຕ່ວ່າຊື້ມາກໍເປັນສະບູເນາະ ສະບູກະ ອັນນີ້ຫັ້ນຄື 35,000 ກີບ 35,000 ກີບກະ ລາຄາກະປະມານ 50 ກວ່າບາດເນາະ ປະມານ 50 ຫຼື 60 ບາດ ປະມານນີ້ ກະຖືວ່າລາຄາກະສູງພໍສົມຄວນ ເພາະວ່າຄືທຸກຢ່າງເປັນສິນຄ້າທີ່ນຳເຂົ້າເບິດເນາະ ທີ່ແພວາໄດ້ເອົາມາເວົ້າສູ່ພີ່ໆ FC ຟັງເນາະ ຖືວ່າກະແພງພໍສົມຄວນ ແລະ ຫຼາຍໆຄົນວ່າເປັນຫຍັງສິນຄ້າໃນທາງຝັ່ງລາວເຮົາຄືແພງນະ ຫຼາຍໆຄົນທີ່ແພວາໄດ້ໄປເວົ້າກັບເພື່ອນເນາະ ທີ່ເວລາທີ່ຈະໄປໂສເລກັນ ຫຼືວ່າໄປສົນທະນາກັນເນາະ ພີ່ນ້ອງຈ້າ ຕາມແບບວ່າພາສາພີ່ນ້ອງ ຫຼືວ່າຕາມທີ່ເຮົາຄຸຍກັນ ເພິ່ນກໍຈະເວົ້າວ່າທຸກຢ່າງມັນຕ້ອງຂຶ້ນລາຄາຢູ່ແລ້ວ ເພາະວ່າສິນຄ້າທຸກຢ່າງທຸກຊະນິດທີ່ເຮົາມານຳໃຊ້ນີ້ ແທບຈະເປັນສິນຄ້າທີ່ເຮົາບໍ່ສາມາດທີ່ຈະຜະລິດໄດ້ເອງເນາະ ແລ້ວກະເປັນສິນຄ້າທີ່ເຮົານຳເຂົ້າ ມັນບໍ່ແປກເລີຍທີ່ລາຄາມັນຈະແພງ ແລະ ລາຄາມັນຈະສູງ ແລະ ໜຳຊ້ຳເນາະ ຄືເງິນເຮົານີ້ກະອ່ອນຄ່າລົງເລື້ອຍໆ ຊຶ່ງຫຼາຍໆຄົນອາດຈະເຂົ້າໃຈຜິດວ່າເງິນກີບນີ້ແຂງຄ່າ ເງິນກີບບໍ່ໄດ້ແຂງຄ່າ ຂະໜາດເງິນ US ນະທຸກຄົນ ກະໃນຢູ່ 1 ບາດກໍປະມານແຄ່ 32 1 ຫຼຽນກະຢູ່ໃນປະມານ 32 ບາດເອງ ເຖິງ 33 ບາດ ຄືຢູ່ໃນເຣດປົກກະຕິເລີຍ. ຖ້າເງິນບາດອ່ອນຄ່າລົງນີ້ ຖ້າ 1 ຫຼຽນນະທຸກຄົນ ມັນກະຊິຕົກຢູ່ປະມານ 35 ຫຼື 36 37 ບາດນະ ອັນນັ້ນຈະເອີ້ນວ່າເງິນບາດນະອ່ອນຄ່າ ແຕ່ອັນນີ້ຄືກໍໄມ່ໄດ້ແຂງຄ່າມາກ ກໍຢູ່ໃນເຣດປົກກະຕິເລີຍ ໃນໄລຍະເວລາ 3 ເດືອນເຖິງ 2 ເດືອນທີ່ຜ່ານມານະ ພີ່ນ້ອງຈ້າເນາະ ກະຊິປະມານນັ້ນເນາະ. ແຕ່ຂໍ້ມູນຄ່າວໆທີ່ນ້ອງແພວາເວົ້ານີ້ ກໍຄືສຳລັບທີ່ນ້ອງແພວາຮູ້ນິດໆໜ້ອຍໆເນາະ. ຖ້າຫາກວ່າພີ່ໆ FC ນະຄະ ທີ່ຮັບຊົມຮັບຟັງຄລິບນີ້ແລ້ວ ມີຂໍ້ມູນທີ່ເພີ່ມເຕີມທີ່ດີກວ່ານີ້ນະຄະ ທຸກຄົນກໍສາມາດຄອມເມັນພູດຄຸຍທັກທາຍກັນໄດ້ເນາະ. ອັນນີ້ກໍຄືເອົາມາເລົ່າສູ່ຟັງວ່າ ຄືດົນໆເທື່ອຈະເຂົ້າໄປໃນຕົວເມືອງເນາະ ພໍເຂົ້າໄປແລ້ວກໍໄປເຈີລາຄາສິນຄ້າ ຈາກທີ່ຄືມັນພຸ່ງຂຶ້ນລາຄາ ຊຶ່ງ ນະຕອນນີ້ ສະຖານະການກະຍິ່ງໄປກັນໃຫຍ່ ຄືຫົນທາງເຮົາໄປກະຫຍຸ້ງຍາກແດ່ທຸກຄົນ ພໍຈະເຂົ້າໄປໃນຕົວເມືອງແຕ່ລະຢ່າງນີ້ກະຄື ໂອ້ ທຸລັກທຸເລເນາະ. ພໍໄປເຈີສິນຄ້າທີ່ຂຶ້ນສູງ ບາງບ່ອນນີ້ຄືຂຶ້ນສູງແຮງ. ບາງຄົນຄອມເມັນຖາມວ່າ ລາຄາໝູແຕ່ລະພື້ນທີ່ນີ້ລາຄາເທົ່າໃດ? ຊຶ່ງລາຄາໝູຢູ່ບ້ານນ້ອງແພວານີ້ເນາະ ກະລາຄາສູງຢູ່ພໍສົມຄວນ ຄືປະມານ 120,000 ກີບ ຫຼື 130,000 ກີບເນາະທຸກຄົນ. ບາງບ່ອນກໍບໍ່ເຖິງ ຄືມັນກໍເປັນລາຄາທີ່ກຳນົດເອງເນາະ. ຢ່າງເຊັ່ນ ການຄ້າຂາຍນີ້ ບາງບ່ອນນີ້ເພິ່ນເອົາມາຂາຍຕໍ່ ເພິ່ນກໍຈະໄດ້ກຳໄລດີກວ່າ ຊຶ່ງເຮົາກະບໍ່ໄດ້ໄປແຫຼ່ງທີ່ຂາຍໂດຍຕົງ ຊຶ່ງມັນກະລາຄາແຕກຕ່າງກັນໄປ. ແຕ່ບັນຫາທີ່ພົບເຫັນຄືອັດຕາເງິນເຟີ້ຢູ່ທາງຝັ່ງລາວນີ້ ໂອ້ໂຫ ສະຖານະການແບບນ້ຳຖ້ວມແບບນີ້ເນາະ ແລະກະເຂົ້າຂອງເຄື່ອງໃຊ້ແພງແບບນີ້ ເງິນເຮົານີ້ກະ ແຖມເງິນບາດກະເອົາໄປແລກເງິນກີບນີ້ກະໄດ້ຫຼາຍຢູ່ ແຕ່ວ່າສິນຄ້ານີ້ລາຄາເພີ່ມຂຶ້ນເລື້ອຍໆ ເລື້ອຍໆ. ສະຫຼຸບແລ້ວກະຕໍ່ໃຫ້ຊິເງິນກີບພຸ່ງຂຶ້ນ 1,000 ບາດຕໍ່ 700,000 ກີບ ແຕ່ວ່າກະບໍ່ໄດ້ເຮັດໃຫ້ຄົນລາວໃຊ້ສອຍຢ່າງສະດວກສະບາຍ ເພາະວ່າໜຶ່ງ ສິນຄ້າຍິ່ງຈະແພງຂຶ້ນໄປເລື້ອຍໆ ເພາະວ່າຍິ່ງເງິນເຟີ້ ສິນຄ້າກໍຍິ່ງແພງ ແລະ ຄົນລາວເຮົານີ້ຄືຜູ້ທີ່ເຂົາບໍ່ໄດ້ມີລາຍໄດ້ທີ່ແບບວ່າຈາກຕ່າງປະເທດ ຢ່າງເຊັ່ນເນາະ ຄືອາໄສຫາເຊົ້າກິນຄ່ຳ ເຮັດນາກິນເຂົ້ານະທຸກຄົນ ຫຼືວ່າລ້ຽງເປັດລ້ຽງໄກ່ເນີ້ຍ ຄືເປັນຊາວນານີ້ ໂອ້ໂຫ ໃຊ້ຊີວິດຢ່າງຍາກລຳບາກຢູ່ພໍສົມຄວນເນາະ. ໂອເຄນະຈ້າ ທ່ານຜູ້ຊົມ ທ່ານຜູ້ຟັງຄະ ຄລິບນີ້ນ້ອງແພວາກໍຂໍຈົບແຄ່ພຽງເທົ່ານີ້ເດີ. ຜິດພາດປະການໃດກໍຕ້ອງກາບຂໍໂທດຂໍອະໄພເດີ. ຂອບຄຸນ FC ທັງຝັ່ງໄທ ຝັ່ງລາວ ຫຼືວ່າທາງຕ່າງປະເທດເດີຈ້າ ທີ່ເຂົ້າມາຕິດຕາມຮັບຊົມຮັບຟັງຈ້າ. ສະຫວັດດີຄ່ະ ສະບາຍດີ.